เสียหน้าเต็มหน้าใบปกติวอมอยู่ในกาญังคาชีซีกีฮะเชิงสวยซีมูเน่เดียวเมืองวิจิตรแข็งมือจังนั่นไม่จีบาร์เลยที่เกี่ยวกับลงจุ้ยซีซีโบนั่นท้องนั่นสันนักคุณเนี่ยนั่นสามัยมาที่สาวเขยรับเชิงลีนายดาจาร์เรยังคงใจถูกีฮะญังคาชีซีกีกาซีซีริกาพิจารณาเรื่องด้วยเชิงเช่นนายจานีเดลูใจถูกมีดีตากันนี่กับพี่บาร์เลยท้าบีกาดมาเลสิกาเลยเดียวเมืองวิจิตรแข็งมือสีเดลูใจถูกมีมาในไทยเนี่ยกูตั้งทวีกับพี่บาร์เลยโอ้โหว่าโอ้ก้าวมาสีลายเวียนยศนี่ครับอยู่จากเลยโอ้ทำไมต้องใส่ดอกข้าเลยยาวเดบิลเลยเป็นมาเนี่ยน้องสุลเซียกูเนี่ยประกาศสวยเดี๋ยวจะมาเฮียดียังกงบกูลาวิโยสิกูรามีบาลเชียรีบกูยังกงกับขาเมียนะอากัวเนาะแล้วถึงมือสุดเลยตัวเล็กสิมันเพียรู้เลยฮะทีเดียวโอ้เดี๋ยวแม่แล้วให้บูสุดเลยปงดันอยู่ข้าใจเลยเป็นเลยอาบุตรีเนี่ยจะตายจะสามมือรูปาให้บุรีเวกันไปบ้างสุดพี่ยอการที่อาเดียนเนี่ยอาเมาตัดดามมันเราไม่เข้ากินแม่เนี่ยแต่อยู่ดาวน้ำอยู่อีกหรอชีเนี่ยตีบีตาเลยสุดเส้นจอดามีดามอยู่บางสุดเส้นแต่แต่ชีดาวเงินน่ะสาธิยามอยู่ดีพออาลึงอยู่ที่ยอโอ้โหจ้ามีอะไรบ้างสิสิเชิงจามีหูกูยังไม่สั่งจีเนี่ยค่ะยังไงยังไงสิ่งของสิ่งต่างๆกูการที่งูงาต้องเจอสิบปีพี่ตั้งยาวเลยဒါကြောင့်ဒီကိဟာစစ်ကောင်စီတပ်သားတွေနဲ့ရင်းနှီးရဲတွေအတွက်ငွေရင်းကြီးဖြစ်နေတယ်လို့ခီးသွွားတွေက RFA ကိုပြောကြပါဗါးငွေမပေးနိုင်တဲ့အခါခီးသွွားတွေနဲ့ကုန်တင်ရင်တွေစစ်ဆေးဂိတ်မှာအ ਨੇ ဆုံးအချိန်၄နာရီကြာအောင်တန်းစီရပါတယ်ရန်ကုန်ရေးမြို့ခီးစင်ဟာပုံမှန်တစ်ရက်သားကြာပါတယ်အခုတော့နှစ်ရက်နီးပါးကြာမှရောက်တယ်လို့ပုံမှန်သွားလာနေတဲ့ခီးတဲ့တူကပြောပါတယ်โอเคละไอ้มาดูคิดอะไรแต่แม้ช่วงจะเนี่ยตัวแสนดีเดียวไปตัวละเราแต่ช่วงไอ้จุดจงว่าไอ้เช่นชีวิตยังยังเนี่ยมีตอนนี้อะไรไม่แก่ส่วนเราตัวลูกคิดเด็กวะเนาะคือมีตัวแม่ต้องตัวไอ้หูหูช่วงแข่งมาอย่างเดียวแต่แม้ไอ้เพื่อนช่วงจะกว่าจะแก่ตัวอะไรแข่งยังข้าชีซีซีกิโก้กินบีเน่มอมีเน่เนี่ยเต้นลายตั้งเป็กกะลาเร่กงเต็งก้าวเน่ขี้แต่เดินเร่มาพี่มันเนี่ยพี่ต้องตัวอะไรအကိုတန်းကစစ်ကောင်စီပြောရေးဆိုခွင့်ရှိသူဦးတင်ဦးကတော့တည်ငြိမ်မှုကိုလိုချင်ရင်စစ်ဆေးမှုကိုတိခိုင်ရမယ်လို့တုံ့ပြန်ပါတယ်။ပြည်ပြောင်းလုပ်ပေးနေပါတယ်နော်။အဲ့လိုအဲ့လိုလည်းအခက်အခဲမရှိပါဘူး။လုံခြုံရေးကိုလည်းဦးစားပေးပြီးတော့ဒါမိုးရေးစေဝါးတွေကျွန်တော်တို့ပြီးတယ်လက်လက်တွေပြီးတယ်။နော်လုံခြုံရေးကိုအကြောင်းပြပြီးလုံခြုံရေးကိုအဓိကထားပြီးကျွန်တော်တို့လုပ်တဲ့အတွက်ကြောင့်အားလုံးကပူးပေါင်းပြီးလုပ်ပေးဖို့တာဝန်ရှိပါတယ်။နော်။ဒါတော့အဲ့လိုအခက်အခဲတွေရှိနေတယ်မရှိပါဘူး။အားလုံးတော်တော်မောမောပါပဲ။နော်။ဒီအခက်အခဲလူလားလူရဲ့ပြည်သူတွေကတော့ဒါတွေကိုအကုန်လုံးကတော့လက်ခံပါတယ်။ဒီကိကနေလက်နက်ခရင်တချို့ဖမ်းမိခဲ့တယ်လို့ပြောပေမဲ့အသေးစိတ်ကိုတော့ထုတ်မပြောပါဘူး။ကရင်ပြည်နယ်ကနေရန်ကုန်အပါအဝင်မြမပြည်အောက်ပိုင်းကိုခြေဆက်မဲ့လက်နက်ကင်ခုခံသူတွေဟာညောင်ကားရှိကိတ်ကိုဖျက်ဆီးရပါတယ်။ဒါကိုထိန်းချုပ်ဖို့အတွက်ညောင်ကားရှိကိတ်ကိုတိစောက်ထားတာဖြစ်နိုင်တယ်လို့ရန်ကုန်အခြေစိုက်စစ်အာဏာရှင်စန့်ကျင်ရေးလှုပ်ရှားသူတူကတုံ့တက်ပါတယ်။ဒီလိုင်းမှာကင်ပြည်နယ်ကပြည်သူ့ကာကွယ်ရေးတပ်တွေမွေးဖွားရဒေသဖြစ်တဲ့ UGD ဘော်လက်နက်ထောက်ပံ့တာတည်ယူတာတွေလည်းဒီနယ်မြေကလာတယ်လို့စစ်ကောင်စီကစဉ်းစားပုံရတယ်။ဘာမှမရှိတဲ့လွန်ထီကောင်မြေမှာစစ်စေးဂိတ်ကိုအသေးအံဆောက်ပြီးတင်းတင်းကြပ်ကြပ်စစ်ဆေးနေတာပေါ့။ပြောရရင်တော့တော်လိုင်းကြီးခါကျိုးအောင်ရရတဲ့နည်းနဲ့ဖြတ်တောက်တဲ့သဘောပါပဲ။အများအမြင်မှာတော့ဒီဂိတ်ပြည်သူတွေခီးသွားလာရေးတွေအချိန်ကြာမြင့်တာတွေကိုခါးစည်းခံနေရတာပေါ့။ညောင်ခါးရှိဂိတ်မှာမနေ့၄နာရီကနေည၇နာရီထိအစ်ရေးဆက်တွေနဲ့စစ်ဆေးနေတာပါဒီဂိတ်ကိုလုံခြုံရေးယူထားတဲ့စစ်ကောင်စီတပ်နဲ့ရင်းနှီးရဲ့အင်အားက80ကျော်ရှိတယ်လို့ခီးသွွားတွေကပြောပါတယ်ခင်ဗျာကျွန်တော်ရဲစီသူကပါဒီသတင်းကိုအမေရိကန်ပြည်အောင်စု Washington DC မြို့တော်ကနေတင်ပြပေးခဲ့တာပါ